भगवते वासुदेवाय। ओं शान्ताकारं भुजगशयनं पद्मनाभं सुरेशं विश्वधारं गगनसदृशं मेघवर्णं शुभांगं लक्ष्मीकान्तं कमलनयनं योगिविरध्यानगम्यं वन्दे विष्णु भवभयहरं सर्वलौकिकनाथं। नमस्कार। आज आम ओडिया श्रीमद् भागवतर गोपलीला दशम स्कंधर चतुर्थ अध्याय पाठ करिबा। कहन्ति सुकमुनि हसी कृष्ण चरित परशंसी। परीक्ष मुखकु चाहिले आनंदे लोचन बुझिले। समाधि करी जोग ध्यायी कृष्ण प्रसन्न लेस पाई। पुणी क्षणके चक्षु फेई हसी कहन्ति राजा चाहि। सुक उवाच शुणहो श्रीकृष्णर जन्म जेणे खंडिव भव भ्रम। देवकी देवगण देखी मने विचारे शशिमुखी। मुअटे मानुष जुबती देवे करन्ति मते स्तुति। कियबा उदरे मोहर विजय कले चक्रधर। जादव कुल निस्तारणे पापिष्ट कंसर मरणे। देवंक छळे अवतार नासिबे अवनीर भार। एते विचारी महामाया क्षणके पाशोरिला ताहा। जोग मायार जोग बळे विषया रस काम भोळे। सुत लालसा परिबंधे त्रिगुण भेद कूट छंदे। मन मोहिल राजसुता न जाने गर्भर व्यवस्था। मनुष्य जन्मर स्वभाव देखई पतिव्रता गर्भ। तथ्य न कले रूप हेजी क्षण क्षण के चक्षु बुझी। सुखिला अधर दशन फिटिला कटिप हरण। सुखिला प्राये बिंबाधर कंपित मुख भुज उर। नाभिले उटी दिशे झड़ी टांकरे तनुरोमा बड़ी। क्षण क्षण की जोग निद्रा छाड़िला सुख भोग सुधा। निबिड़े अवनी शयन क्षणे मलय हुतासन। तपत निश्वास समीर कर चरण थर हर। कोमल पत्र सर्जा आसे मलय चंदन प्रकाशे। सकल सुख भोग मान करांति प्रभु भगवान। जेहेब गोविंदर आई ताहार पाप बाधा काहि। विचार करे देवी मने ए गर्भ सहिबी केसने। छबेल हेला परिहार एवं प्रकृति अंतर। कियबा काल आश्रे मते जीवन हरिब जुगते। एमंते दिवारात्र बसी मने भाड़ई शुभ्र केसी। एमंते दुख सुख मने दिन हरई मन छन्ने। शुभे होइला अष्टमास पृथ्वी मंडिबे श्रीनिवास। शरद हेमंत अंतरे बसंत ग्रीष्म बेभारे। सूर्यंक तहु षड ऋतु प्रकाश जन सुख हेतु। ऋतुंक मध्ये श्रेष्ठ बल संपूर्ण बरसार काल। भाद्रव मास कृष्ण पक्षे सकल ग्रहे छन्ति उच्चे। अष्टमी निशा अर्धभागे रोहिणी नक्षत्र संजोगे। वृष राशिरे निशाकर नक्षत्र ग्रहे बलियार। गभीर घोर मेघ घोष वर्ग उत्तम नव अंश। एहि समय सुर राय आकाशे उत्सव कराए। दुंदुभि वाद्य नाद हेरी रंगे नाचंती अपसरी। देवे करंती पुष्पवृष्टि खंडिबे गोविंद अरिष्टि। इंद्र पवन कुहकारी बोलई जाओ मधुपुरी। तोहर गंध गुण घेनी आनंदे बहिबु मेदिनी। कंसर बंदी घरे जाई बहिबु मलय पुराई। दिगे दिशंतु परिमल बहिबु सुगंध शीतल। इंद्रर आज्ञा पाई बेगे समीर चली गला आगे। पवन गला मधुपुरे बहे सुगंध रस भरे। निर्मल दिशिला गगन महिमंगल विद्यमान। ग्राम पाटणा पुर घोष मंगल बाद्ये गीत रस। नदीए उछुलिले जले पक्षींक नाद वृक्ष डाले।
स्तबक पुष्प बने फुटी बास प्रसरई प्रकटी विप्रे मंगल वेदनादे अनळे खेपन्ति समिधे आनंद हेउअछि मही कृष्ण जन्मिबे देह बही बथाए देवकी उदर स्वामी की बोलंती उत्तर भोनाथ चिंत नारायण केशहु गर्भर कषण शुणी वसुदेव उठिला देवकी कंकाल धइला आबोरी गोविंद सुमरी भये चिंतई नर हरि आकाशे उदे निशाकर देवकी उदरु बाहार नीलजीमूत देह कांति बलय मणि झटकंती पीतबसन कटी सोहे रूपे कोटिए काम मोहे कटी मेखला सुना सुता उत्तरी सुवर्ण पईता किरीट कुंडल कंकण पादे नुपुर ऋणुझुण दिशई शंख चक्र तेज मर्कत स्तंभ चारि भुज गदा कमल शंख चक्र अधर ओष्ठ रंग रेख श्रीवत्स चिन्ह हृदय सोहे रत्न पादुका बेनी पाए अपूर्व रूपे जोगेश्वर देव मानवे अगोचर देवकी प्रसवीण सुत श्रमे होइला मोहगत पछे जे वसुदेव थिला कृष्ण रूपकु अनाइला स्थिरे चाहिला वसुदेव देखिला अनादि माधव क्षणे रहिला स्थिर होई कृष्णଙ୍କୁ चाहि विचारई कृष्ण हरिले पिता ज्ञान चकिते विचारई मन मनरे गंगा स्नान कला अयुते धेनु उत्सर्गिला ए पुत्रे कंस न माइले देवई अलंकार तुले ए पुत्र नमले मोहर पूजिबी विप्रंक पयर चाहिला गोविंद बदन पुणी पाइला दिव्य ज्ञान भये कंपईता शरीर एत अनादि चक्रधर मुछार मनुष्य अधम कि पाए होइला प्रसन्न कि बुद्धि करिबई मुहि कंसको डरे मोर देही बोलई वसुदेव शोके ए किंबा जात मंच लोके तेजे उज्ज्वल बंदी घर तिळे हे नदी से अंधार कर अंजलि शिरे देई स्तुति करई कृष्ण चाहि वसुदेव उवाच तोहर आदि अंत नाही प्रकृति तोते न लागई केवल सूक्ष्म रूपे शून्य मुनिक चित्ते ज्ञान गम्य तोहर माया रे जगत महत आदि पंचभूत तहिरे नोहु तु प्रवेश प्रवेश प्राय तो प्रकाश बाहर भीतरे अनंत सृष्टि तु करु आतजात बुद्धि लक्षण गुण घेनी तते चिंतन्ति आत्मज्ञानी काहू देखिबे देहबंत तु देव अनादि अच्युत जगत तोर तहु जात पाळीण पुणी करु अंत जगत उपुजिबा काळे अरुण वर्ण हेउ बळे पाळिबा काळे शुक्ल वर्ण जगते बोलाउ तु धर्म संहार काळे कृष्ण रूप तोर बिहार मोह कल्प तु एबे मोर घरे नाथ अंशे होइलु देहबंत जानिली जेतेक असुर मारी करिबु मही स्थिर तोर जनम मोर घरे शुणिण कंस कोप भरे छपुत्र माइला मोहर तु कि न जाणु चक्रधर प्रहरी माने जगिछन्ति शुणिबे बोली मने भीति कंसकु कहिबे तुरीते से आसी मारिबटी तोते तते हो तु ही रक्षा कर मुछार मनुष्य मातर एमंते गड़ घाली सोई कंपई कृष्ण मुख चाहि शीतल बहई पवन देवकी पाइला चेतन चक्षु फेण चाहे धीरे जेने उदय दिन करे चाहिला पुत्रर बदन चकिते होई छन्न छन्न अपूर्व काहू ए अइला जगते नाही ना देखिला एत पुरुषंक उत्तम कियबा प्रभु भगवान पूर्ण आनंद ज्ञानमय देखि पाइला देवी भय विकळे बेनी कर जोड़ी
हा କୃଷ୍ଣ ବୋଲି ପାଏ ପଡ଼ି, ଚଞ୍ଚଳ ମନ ସ୍ଥିର କରି, ଦେବକୀ ବୋଲଇ ଉତ୍ତର। ଦେବକୀ ଉବାଚ ଭୋ ନାଥ ନିସ୍ତରିଲି ମୁହିଁ, ତୋହର ଆଦି ଅନ୍ତ ନାହିଁ। ମନ ବଚନ ହେ ନ ପାଇ, ପ୍ରସନ୍ନ ହୁଅ ମତେ ତୁହି। ଜ୍ୟୋତି ସ୍ୱରୂପ ନିରଞ୍ଜନ, ନିର୍ମଳ ପୁଣ୍ୟ ଦିବ୍ୟ ଜ୍ଞାନ। ଦେବେ ଗୋଚର ନୋହେ ଯେହୁ, ଅଧ୍ୟାତ୍ମ ଦୀପ ମହାବାହୁ। ବ୍ରହ୍ମାର ଅନ୍ତେ ମହି ନାଶେ, ବ୍ରହ୍ମାଣ୍ଡ ଲୁଚନ୍ତି ଆକାଶେ। ମନର ମୂଳେ ପଞ୍ଚଭୂତେ, ତୋହର ଦେହେ ଲୀନ ହୁନ୍ତେ। ରବି ଶଶାଙ୍କ ନାହିଁ କେହି, ତୁ ମାତ୍ର ରହୁ ଶେଷ ହୋଇ। ନିମିଷ ଆଦି ଯେଉଁ କାଳ, ତୋହର ଚେଷ୍ଟା ଅନ୍ତରାଳ। ଏ ମର୍ତ୍ତେ ମୃତ୍ୟୁ ସର୍ପ ରୂପେ, ଦଂଶିବ ବୋଲି ମହାକୋପେ। ଦେଖଇ ପ୍ରାଣୀଙ୍କି ନିରତ, କରଇ କ୍ଷଣେ କ୍ଷଣେ ଗ୍ରସ୍ତ। ଶରଣ ତୋର ପାଦେ ଯେହୁ, ସେ ମୃତ୍ୟୁ ପାଇବଟି କାହୁଁ। ବାହୁଡ଼ି ହୋଏ ଯେ ନିରାଶ, ସେ ପ୍ରାଣୀ ରହେ ତୋର ପାଶ। ତୁ ଏବେ ହରି ରଖ ତୋତେ, କଂସକୁ ନ ଯାଇ ପରତେ। ମୋର ଉଦରୁ ତୋର ଜାତ, ଲୋକେ କରିବେ କାହୁଁ ସତ। ତୋ ରୂପ ନ ଜାଣନ୍ତି କେହି, କଂସକୁ ଡରେ ମୋର ଦେହି। ଶୁଣି ବୋଲାନ୍ତି ନାରାୟଣ, ଭୋ तात ଶୁଣ ମୋ ବଚନ। ବ୍ରହ୍ମା ଯେ ସୃଷ୍ଟି ଭିଆଇଲା, ତୁମ୍ଭ ଦୁହିଁକି ଜାତ କଲା। ବୃଷ୍ଣି ସୁତପା ନାମ ବହି, ଜନ୍ମ ହୋଇଲ ତୁମ୍ଭେ ଦୁଇ। ତାର ଆଦେଶ ଘେନି ଶିରେ, ମିଳିଲ ଗହନ ବନରେ। ଅନେକ ଦୁଃଖେ ତପ କରି, ଜଳ ପବନ ପତ୍ର ଚରି। ବରଷା ଗ୍ରୀଷ୍ମ ଶୀତ ହିମେ, ଶ୍ୱାସ ନିରୋଧି ମହାଶ୍ରମେ। ସତେ ବରଷ ଦେବ ମତେ, ତପ ସାଧିଲ ଦୃଢ଼ ଚିତ୍ତେ। ନିରତେ କଲ ମତେ ଧ୍ୟାନ, ମୁଁ ପୁଣି ହୋଇଲି ପ୍ରସନ୍ନ। ଆନନ୍ଦେ ଯାଚିଲି ମୁଁ ବର, ଜାଣିଲି ତୁମ୍ଭର ବିଚାର। ମୋର ପ୍ରସନ୍ନ ଭାବ ଘେନି, ଭାବେ ବୋଇଲ ତୁମ୍ଭେ ବେନି। ବୋଇଲ ଶୁଣ ଚକ୍ରଧର, ଆମ୍ଭର ହୋଇବ କୁମର। ପ୍ରଥମେ ହୋଇଲି ମୁଁ ଜାତ, ମୋ ନାମ ପୃଶ୍ନିଗର୍ଭ ଖ୍ୟାତ। ଦ୍ୱିତୀୟେ କଶ୍ୟପ ଅଦିତି, ରୂପରେ ତୁମ୍ଭ ଉତୁପତି। ମୁଁ ପୁଣି ତୁମ୍ଭ ଗର୍ଭେ ଜାତ, ଉପେନ୍ଦ୍ର ବାମନ ବିଖ୍ୟାତ। ମୋହର ନାମ ଭାବଗ୍ରାହୀ, ଜନ୍ମିଲି ପୁଣି ଦେହ ବହି। ପୁତ୍ର ଲାଳସେ ପାଳି ମତେ, ପଶିବ ମୋର ଦେହେ ଅନ୍ତେ। ଦେବଙ୍କ ବଚନେ ମୁଁ ଜାତ, ଅସୁର କରିବି ନିପାତ। ଆଉ କହିତେ ନାହିଁ ବେଳ, ମତେ ଘେନିଣ ବେଗେ ଚଳ। ନନ୍ଦର ଘରେ ମତେ ଥୋଇ, କନ୍ୟାକୁ ଆଣ ପାଲଟାଇ। ଶୁକ ଉବାଚ ଏମନ୍ତ କହି ନରହରି, ନର ବାଳୁତ ରୂପ ଧରି। ଗୋବିନ୍ଦ ଆଜ୍ଞା ଘେନି ଶିରେ, କୋଳେ ଧଇଲା ଚକ୍ରଧରେ। ଘେନିଣ ଦେବ ଚକ୍ରଧର, ଭୟେଣ ହୋଏ ଥରହର। ଶ୍ରୀକୃଷ୍ଣ ଆଜ୍ଞା ପରମାଣେ, କବାଟ ଫିଟିଲା ତକ୍ଷଣେ। ଫିଟିଲା ପୟର ସାଙ୍କୋଳି, ପଥ କଢ଼ାଇଲା ବିଜୁଳି। କୋଳରେ ଘେନି ନାରାୟଣ, ବାହାର ହୋଏ ତତ୍କ୍ଷଣ। ନିଦ୍ରାରେ ମୋହିତ ସକଳ, ବୃଷ୍ଟି କରନ୍ତି ମେଘମାଳ। ତିନ୍ତିବା ଦେଖି ଜଗନ୍ନାଥ, ଫଣା ଉହାଡ଼ିଲା ଅନନ୍ତ। ଯାଆନ୍ତେ କୃଷ୍ଣଙ୍କୁ ଘେନିଣ, ପଥେ ଓଗାଳେ ଉଗ୍ରସେନ। ବୋଲଇ କାହିଁରେ ରେ ଚୋର, ନିଶାରେ ହୋଇଛୁ ବାହାର। କଂସର ଜାଣି ନାହୁଁ ବାନା, ଦେବଙ୍କ ଗର୍ବ କଲା ଚୂନା। ମୁହିଁ ତାହାର ରିପୁ ମିତ୍ର, ଦେଖି ବୁଲଇ ରାତ୍ରେ ପଥ। ଆଜ ଆଣିବି ତୋର ଶିର, ବନ୍ଧନ କରି ନେବି ଚୋର। ଶୁଣି କମ୍ପଇ ବସୁଦେବ, ବିପତ୍ତି ଦେଲୁ ହ୍ୱା ଦଇବ। ହା କୃଷ୍ଣ ବୋଲିଣ ବିକଳ, ନୟନୁ ବହେ ଅଶ୍ରୁ ଜଳ। ବୋଲଇ ଉଗ୍ରସେନେ ଚାହିଁ, ପୁତ୍ରକୁ ନେଉଅଛି ମୁହିଁ। ବୋଲଇ ଉଗ୍ରସେନ ବୀର, କାଲି ମାରିବ କଂସାସୁର। ଯେତେ ବାଳକ ତୋର ଜାତ, ସବୁଙ୍କୁ କରଇ ସେ ହତ। ମୁଁ କେହ୍ନେ ଛାଡ଼ିଦେବି ପଥ, ଶୁଣିଲେ କୋପିବ ଦଇତ୍ୟ। ଶୁଣି ଆରତ ବସୁଦେବ, ବିକଳେ ଚିନ୍ତଇ ମାଧବ। କମ୍ପଇ ବସୁଦେବ କାଏ, ବଚନ ନ କହଇ ଭୟେ। ପିଅର ବିକଳ ଦେଖିଣ, ବୋଲନ୍ତି ପ୍ରଭୁ ନାରାୟଣ।
ଶୁଣଃ ବୀର ଉଗ୍ରସେନ, ଆମ୍ଭେ ସେ ଦେବ ଭଗବାନ। ଜନମ ହୋଇ ବନ୍ଦୀ ଘରେ, ଦେବକୀ ଦେବୀଙ୍କ ଉଦରେ। ଏବେ ଯାଉଛୁ ଗୋପପୁର, ଏକଥା ପ୍ରଘଟ ନ କର। ଭାରା ଯେ ନ ସହି ମହି, ଉଶ୍ୱାସ କରିବଇ ମୁହିଁ। ଶୁଣି ବୋଲଇ ଉଗ୍ରସେନ, ତୁ ଯେବେ ଦେବ ଭଗବାନ। ଦେଖାଅ ଶଙ୍ଖ ଚକ୍ର ଚିହ୍ନ, ସମ୍ପ୍ରତି ଯିବ ମୋର ମନ। ବେଦବଚନେ ଦେବମାନେ, କହନ୍ତି ସାହସ୍ର ପୁରାଣେ। ତୋହର ଚତୁର୍ଭୁଜ କର, ଦେଖାଅ ନିଜ ରୂପ ତୋର। ଭୃତ୍ୟର ତୋଷେ ଭାବଗ୍ରାହୀ, ଶଙ୍ଖ ଚକ୍ର ଚିହ୍ନ ଦେଖାଇ। ଦେଖି ସାନନ୍ଦ ଉଗ୍ରସେନ, ଖଡ଼ଗ ପକାଇ ବହନ। ବୋଲଇ ନିସ୍ତରିଲି ମୁହିଁ, ତୋର ଶ୍ରୀମୁଖକୁ ଅନାଇ। ଗୋପକୁ ଯିବ କିସ ଅର୍ଥେ, ମଥୁରା ନ ରହିଲ ଏଥେ। ବୋଲନ୍ତି ଭକତ ବତ୍ସଳ, ଗୋକୁଳେ ସେବକ ମୋହର। ଗୋପୀ ଅଛନ୍ତି 16,000, ସେ ଆମ୍ଭ ନିଜ ପ୍ରାଣ ଗାତ୍ର। ଅଷ୍ଟମ ବରଷ ସମ୍ପୂର୍ଣ୍ଣ, କଂସକୁ କରିବୁ ନିଧନ। ତତେ ଦେବଇଁ ଐଶ୍ୱର୍ଯ୍ୟ, ଚିନ୍ତା ନ କର ଭୋଜରାଜ। ଶୁଣି ସାନନ୍ଦ ଉଗ୍ରସେନ, ଚରଣେ କଲାକ ପ୍ରଣାମ। ମୁଁ ତୋର ଦାସର ସେବକ, ତେଣୁ ଦେଖିଲି ତୋ ଶ୍ରୀମୁଖ। ଅନେକ ମତେ ସ୍ତୁତି କରି, ପୁଣି ଚରଣ ତଳେ ପଡ଼ି। ଶ୍ରୀମୁଖେ ତାକୁ ଆଜ୍ଞା ଦେଲେ, ନୃପତି ହୋଇ ବୋବୋଇଲେ। ସନ୍ତୋଷ ହୋଇ ନରହରି, ଉଗ୍ରସେନକୁ ଦେଲେ ଶାଢ଼ୀ। ଦେଇ ବୋଲନ୍ତି ଦେବରାଜ, ଆଜହୁଁ ମଥୁରାରେ ରାଜ। ଉଗ୍ରସେନକୁ ପୁଷ୍ପମାଳି, ହରଷେ କୃଷ୍ଣ ଦେଲେ ତୋଳି। ପାଟେ ବାନ୍ଧିଲା ଉଗ୍ରସେନ, ବୋଲଇ ଯାଅ ଭଗବାନ। ଆନନ୍ଦେ ପଥ ଛାଡ଼ି ଦେଇ, ବୋଲଇ ନିସ୍ତରିଲି ମୁହିଁ। ତହୁଁ ଚଳିଲେ ଚକ୍ରଧାରୀ, ପାଛୋଟି ଯାଏ ଦଣ୍ଡଧାରୀ। ଏମନ୍ତେ କିଛି ଦୂର ଗଲା, ଆଜ୍ଞା ପାଇଣ ବାହୁଡ଼ିଲା। ହରଷ ଚିତ୍ତେ ବସୁଦେବ, ହୃଦେ ଚିନ୍ତଇ ପଦ୍ମନାଭ। ନଦୀର ତୀରେ ଯାଇ ମିଳି, ଦେଖିଲା ଯମୁନା ଉଛୁଳି। ଯମର ବହେଣି ଯୁକତ, ଗଭୀର କେ କରିବ ଅନ୍ତ। ବହଇ ଅତି ଖରତର, ଫେନ ସ୍ରୋତରେ ଭୟଙ୍କର। ନଦୀରେ ପଶିଲା ବହନ, କାତରେ ଅତି ଭୟ ମନ। ନାସାରେ ପଶତେଣ ପାଣି, ଶିରେ ବସାଇ ଚକ୍ରପାଣି। ବୁଡ଼ିଣ ଯାନ୍ତେ ବସୁଦେବ, ହୃଦେ ଚିନ୍ତଇ ବାସୁଦେବ। ହରି ସୁମରେ ଯହୁଁ ଖରେ, ଯମୁନା ଜାଣିଲା ନିର୍ଭରେ। ମୋହର ସୌଭାଗ୍ୟ ହୋଇଲା, ମାଧବ ଏଥେ ବିହରିଲା। ପୂର୍ବେ ମୋ ଯେତେ ପାପ ଥିଲା, ଶ୍ରୀକୃଷ୍ଣ ଦର୍ଶନେ ଛାଡ଼ିଲା। ନାନା ସ୍ତୁତିରେ ପାଦ ବନ୍ଦି, କୃତାର୍ଥ ହୋଇଲା କାଳିନ୍ଦୀ। ତକ୍ଷଣେ ଜଳ ଛାଡ଼ିଗଲା, ଗୋଡ଼ ଝୁଣ୍ଟିଆଣି ହୋଇଲା। ହରିଙ୍କି ଦେଖି ଭୟ କଲା, ବାଲିବନ୍ତରେ ବାଟ ଦେଲା। ଚଳିଲେ ନଦୀ ପାର ହୋଇ, କୃଷ୍ଣଙ୍କୁ ହୃଦରେ ଲଗାଇ। ମିଳିଲେ ଯାଇ ଗୋପପୁରେ, ସଭଏ ନନ୍ଦର ମନ୍ଦିରେ। ନିଦ୍ରା ମୋହିତ ସର୍ବଜନ, ବଏ ଚାହଁ ଛନ ଛନ। ପ୍ରସବ କରି ନନ୍ଦରାଣୀ, ଅଚେତେ ଶୟନ ଧରିଣୀ। ଅମ୍ବିକା ହୋଇଛନ୍ତି ଜାତ, ଜଗତ ନିଦ୍ରାରେ ମୋହିତ। ଯଶୋଦା କୋଳେ କୃଷ୍ଣ ଥୋଇ, କନ୍ୟା ଆଣିଲା ପାଲଟାଇ। ମିଳିଲା ଦେବକୀ ନିକଟ, ତକ୍ଷଣେ ପଡ଼ିଲା କବାଟ। ଲାଗିଲା ଚରଣେ ସାଙ୍କୁଳି, ଦୁହିତା ଛାଡ଼ିଲା ବୋବାଳି। ହରିଚରିତ ସୁଧାବାଣୀ, ଶୁଣି ନିର୍ମଳ ହୁଅ ପ୍ରାଣୀ। ଶ୍ରୀକୃଷ୍ଣ ଜନ୍ମ ରସ ଭର, ଶୁଣି ସଂସାରୁ ହୁଅ ପାର। ପରୀକ୍ଷେ କହେ ଶୁକ ମୁନି, ପୁରାଣ ରସ ଗୀତ ବାଣୀ। ହରିଚରିତ ଭାଗବତ, କହଇ ଦାସ ଜଗନ୍ନାଥ। ଇତି ଶ୍ରୀମଦ୍ଭାଗବତେ ମହାପୁରାଣେ ପାରମହଂସ ସଂହିତାୟାं ଦଶମସ୍କନ୍ଧେ ପୂର୍ବାର୍ଦ୍ଧେ କୃଷ୍ଣଜନ୍ମାନି ଚତୁर्थोऽध्यायः। ओं नमो भगवते वासुदेवाय।